ນ້ຳຢາເຂົ້າປຸ້ນ ນ້ຳຢາປາ ນ້ຳຢາໜົມຈີນ. ສຸກແລ້ວແຫຼະທຸກຄົນ ສຸກແລ້ວ ສຸກແລ້ວເນາະຈ້າເນາະ. ກິນນຳກັນເດີ ນົວ. ໂອ້ຍ ຊ່າງກໍເປັນເນາະ ສ່າຍໄປສ່າຍມາແດ່ຈັກໜ້ອຍເດີຈ້າ. ໝໍ້ຄົດອວກໆໆເລີຍ. ໂອ້ຍ ແມວກໍພໍແມວທຸກຄົນ ມັນກຳລັງມາຈາກບ້ານ ເພິ່ນຫິວ ບໍ່ມີຜູ້ເອົາຫຍັງໃຫ້ເພິ່ນກິນ. ເພິ່ນມາຢູ່ນີ້ຫຼາຍປີແລ້ວ ແມ່ນ້ອງແຊມເມືອບ້ານ ກຳລັງມາເມື່ອເກືອບ 2 ອາທິດ. ພໍແລ້ວບາດນີ້ ພ້ອມເສີບແລ້ວ. ເບິ່ງຜັກທຸກຄົນ ຜັກພຸ້ນນະ ຜັກກິນກັບເຂົ້າປຸ້ນ ມີຖົ່ວງອກ ມີກະຫຼ່ຳ ມີສະລະແໜ່ ມີຫອມຝຣັ່ງ. ຫອມຝຣັ່ງກໍຄ້າຍໆກັບສະລະແໜ່ແຫຼະຈ້ະ ຫອມເສີມນີ້ແຫຼະ. ດຽວແມ່ນ້ອງແຊມຈະເອົາໃຫ້ເບິ່ງເດີຈ້ະ. ກິ່ນກໍຈະຄ້າຍໆກັນ ແຕ່ວ່າຫອມ ກິນກັບລາບກັບຕົວນີ້ ເຂົ້າປຸ້ນແຊບ ຫອມ. ບ້ານແມ່ນ້ອງແຊມເອີ້ນຫອມຝຣັ່ງ. ປູກກໍງ່າຍໆເດ້ທຸກຄົນ ປູກງ່າຍກວ່າສະລະແໜ່ ຫອມສະລະແໜ່ ຫອມເສີມ ຫອມ ກິນກັບລາບແຮງເຂົ້າກັນດີໆ ກັບເຂົ້າປຸ້ນ ກັບເຝີ ກັບກ໋ວຍຕຽວ. ສ່າຍໄປສ່າຍມາແດ່ຈັກໜ້ອຍເດີ ຂໍໂທດຂໍອະໄພຫຼາຍໆ. ແຊບແລ້ວ ນົວ ນົວ ມີໄກ່ ມີລູກຊີ້ນປາ ປາທູ ຖ້າຈະໃສ່ແຕ່ໄກ່ກໍຈະບໍ່ນົວເນາະຈ້ະເນາະ ຕ້ອງໃສ່ປານຳ ນ້ຳກໍຈະນົວ. ເລືອດໄກ່ບໍ່ມີຈ້ະ ເພິ່ນໂຮງງານບໍ່ທັນໄດ້ເປີດ ລູກຊີ້ນປາ ກໍໄດ້ລູກຊີ້ນປາແບບເຂົາໃສ່ກ໋ວຍຕຽວ ລູກຊີ້ນປາແບບນັ້ນ ກົມໆ ແບບຍາວໆ ແບບທີ່ໃສ່ໜົມຈີນນະ ໂຮງງານບໍ່ທັນລະເປີດວ່າຊັ້ນ ເພິ່ນຢຸດສົງການ. ສຸດຍອດຄວາມແຊບເລີຍບາດນີ້. ພໍ້ກັນໃໝ່ຄລິບໜ້າເດີ ສຳລັບຄລິບນີ້ກໍຂໍໄວ້ສ່ຳນີ້ກ່ອນ.